ହ୍ୟାଲୋ, ହାଇ, ନମସ୍କାର, ଜୟ ଜଗନ୍ନାଥ ସାଙ୍ଗମାନେ। ମୁଁ ଆପଣମାନଙ୍କ ଛୋଟ ଭାଇ ଗୋବିନ୍ଦ। ଆଜି ବହୁତ ଦିନ ପରେ ମୁଁ କଲେଜ ଆସିଛି। ମାନେ ସେକେଣ୍ଡ ଇୟର ପିଲାଙ୍କର ଏକ୍ଜାମ ହଉଛି, ଆମର ତ ଛୁଟି ଅଛି। ବହୁତ ଦିନ ପରେ କଲେଜ ଆସିଛି, ପିଲା ଜମା ଦେଖା ହଉନି କଲେଜରେ। ଆମ ସାଙ୍ଗ ପିଲା ସନ୍ କମ୍ପ୍ୟୁଟର ଆସିଲେ, ମୁଁ ବି କମ୍ପ୍ୟୁଟର ଆସିଲି। ତାପରେ ପଛରେ ଅଛି ମାନବ ଭାଇ, ଆମ +3 ପିଲାଟା ସେ ଅଛି। ଆଉ ମୁଁ ଏପଟେ ବୁଲି ବୁଲି ଯାଉଛି। ଆଉ ଏବେ କଲେଜ ଭିତରକୁ ଯିବା, ଦେଖିବା କେତେ ପିଲା କୋଉଠି ଅଛି। ସେ ମାନବ ଏଇଠି ବସି ଲାଜ ହଉଛି ଛିଡା ହେଇକି ସେଠି। ଆଉ ସନ୍ ମୋ ପାଖରେ ଏଇ। ଏବେ ଯିବା, କଲେଜ ଆଡେ ଯିବା। ଏଇ ବାଟେ ଆମ ସାଇନ୍ସ ଡିପାର୍ଟମେଣ୍ଟର ଗେଟ୍ ଏଇ ବାଟେ, ଏଇ ବାଟେ ଦେଇକି ଯିବା ଭିତରକୁ। ଏଇ ବାଟେ ଦେଇକି ଭିତରକୁ ଗଲେ ଦେଖିବା, ପିଲା ଗୋଟା ଦେଖା ହଉନି। ଏଟା ସାଇନ୍ସ ଡିପାର୍ଟମେଣ୍ଟର ଗେଟ୍, ଏପଟେ ଆମ ଆର୍ଟସ ଡିପାର୍ଟମେଣ୍ଟ। ଏପଟେ ଯାଉଛୁ ଆମେ। ଏଠି ପିଲା ସବୁ ସାଇକେଲ ରଖା ହେଇଛି। ଯେତେବେଳେ ଆମ କଲେଜ ଥିଲା, ସେତେବେଳେ କେତେ ପିଲା, କେତେ ସାଇକେଲ ରଖା ହଉଥିଲା ଏଇପଟେ। ଏବେ ମାନେ ସାଇକେଲ ଖାଲି ଅଳ୍ପ ଦେଖା ହଉଛି, କାହିଁକିନା ଖାଲି +3 ପିଲା ଆସୁଛନ୍ତି। +2 ସେକେଣ୍ଡ ଇୟର ପିଲାଙ୍କର ଏବେ ଏକ୍ଜାମ ଚାଲିଛି। ସେଇମାନେ ଆଜି ତାଙ୍କର କଣ ଗୋଟେ ଏକ୍ଜାମ, ଆଜି ଲାଷ୍ଟ ଏକ୍ଜାମ ରହିପାରେ ବୋଧେ, ମାନେ 1 ବେଳେ ଏକ୍ଜାମ ସରିବ। ସେଇପାଇଁ ଆମେ ମାନେ ଜଲ୍ଦି ଜଲ୍ଦି ଘରକୁ ପଳେଇବା, ରହିବାନି ଆଜି ବେଶୀ ସମୟ। ଗାଇସ୍, ଏବେ ଆମେ ଯିବୁ ଆମର ଯୋଉ ଏଇ ରାସ୍ତା ଯିବୁ, ଏଇ ରାସ୍ତା ଚାଲି ଚାଲି ଯିବୁ। ଝୁଅ ପିଲା କମନ ରୁମ୍ ପଡିବ ଆଗରେ। ଏବେ ତ ଆମର ପିଲା କେହି ନାହାନ୍ତି ନା, ସମସ୍ତଙ୍କର ଏକ୍ଜାମ ହଉଛି, ଏକ୍ଜାମ ବି ଚାଲିଛି ଏଇପଟେ। ହଁ, ସେ ହଲ୍ ଭିତରେ ସବୁ ଏକ୍ଜାମ ଚାଲିଛି, ଦେଖ ସେଇ ସବୁ ହଲ୍ ଭିତରେ ଏକ୍ଜାମ ଚାଲିଛି। ଆମେ ଖାଲି ବାହାର ଦେଇକି ଚାଲୁଛୁ ଖାଲି, ବେକାରଟାରେ ଆମେ ଖାଲି ଆଜି କଲେଜ ଯାଇଛୁ। କମ୍ପ୍ୟୁଟର ଆସିଥିଲୁ, ସେ କମ୍ପ୍ୟୁଟର କଣ ହେଇଛି, କମ୍ପ୍ୟୁଟର ମିଟିଂ ହଉଛି, ଆଜି ଆମ କମ୍ପ୍ୟୁଟର ଛୁଟି ଅଛି। କଲେଜରେ ଟିକେ ବୁଲିବା ପାଇଁ ଆଇଲୁ ଆଉ କଲେଜ ଡ୍ରେସ ପିନ୍ଧିକି ଆଇଛୁ। ଏ college I card, college I card, college I card ଦେଖି ବୁଲିକି ଆଇଲୁ। ଏବେ ଯିବା ଆମେ ଝୁଅ ପିଲା କମନ ରୁମ୍ ଆଡେ, ସେଇପଟେ ଯିବା, ଦେଖିବା କିଏ କଣ କହୁଛି ନା କଣ। କେବେ ଆମ ଏକ୍ଜାମ, ଆମର ବି ଆଗରେ ଏକ୍ଜାମ ଅଛି, ଦେଖିବା। ଏକ୍ଜାମ 3ରୁ, ହଁ, 3 ତ, ଏପ୍ରିଲ 3ରୁ ଆମର ଏକ୍ଜାମ ଅଛି। ସେତେବେଳେ ଆପଣଙ୍କ ସହିତ ମୁଁ ସେୟାର କରିବି ଏକ୍ଜାମ କେମିତି ହଉଛି, କାହାର କେମିତି ଏକ୍ଜାମ ଭଲ ହଉଛି କି ଖରାପ ହଉଛି, ସେଟା ସେୟାର କରିବା। ହେଇ ଦେଖ, ସେ ମାନେ ସେ ଲାଜୁଛି, ମୁଁ ଦେଖେଇବିନି। ତାର ଆସି ୟୁଟ୍ୟୁବରେ, ମୋର ଆସି 5000, ତାର ଆସି ୟୁଟ୍ୟୁବରେ କେତେ? 25,000। 25,000 ସବସ୍କ୍ରାଇବ। ମୋର 5000 ସବସ୍କ୍ରାଇବ, ତାର 25,000। ମାନେ ମୋ ଠାରୁ କେତେ 20,000 ଆହୁରି ବେଶୀ। ସେ ମୁହଁ ଦେଖେଇ ଭାଇରାଲ। ମୁଁ ଯଦି ମୁହଁ ଦେଖିବ, ମୋ ୟୁଟ୍ୟୁବରେ ବେଶୀ ଭ୍ୟୁ ପଳେଇ ଆସିବ ତ, ସେ ମୁହଁ ଦେଖିବନି ମୋ ଭିଡିଓରେ। ଆଉ ସନ୍ ତ ଜାଣିଥିବ ଆପଣ ମାନେ, ମୋ ସାଙ୍ଗ ଆଉ। ଆଉ ଏବେ ଏଇ ଆଗେ ଏଇଠି କେତେ ସାଇକେଲ ଥିଲା ଆମର। ଯୋଉମାନେ ଫାଷ୍ଟ ବ୍ଲଗ ଦେଖୁଛନ୍ତି, ସେମାନେ ଜାଣିଥିବେ ଆଗେ ଏଠି କେତେ ସାଇକେଲ ଥିଲା। ଏବେ ସାଇକେଲ ଫାଇକେଲ ନାହିଁ, ଖାଲି ଅଳ୍ପ ସାଇକେଲ ଦେଖା ହଉଛି। ତ ଏଇଟା ଆମ ଏଇ ପଛପଟେ ଏଇଟା ଝୁଅ ପିଲା କମନ ରୁମ୍। ଦେଖ, ଆମ ସାଙ୍ଗ ପିଲା ହାଇ ହାଇ କହିଲାଣି। ଦେଖ, ଏଇ ଝୁଅ ପିଲା କମନ ରୁମ୍, କେହି ନାହାନ୍ତି। ଇଏ କଣ ବସିଛି, ଗପୁଛି କାହା ସହିତ, ଏଇ ଗପୁଛି କାହା ସହିତ ବସିଛି, ଦେଖା ହଉନି, ଅନ୍ଧାରରେ ମୁହଁ ଦେଖା ହଉନି। ତମ ଘର କୋଉଠି? କୁମାରପେଡ଼ା। ଆଚ୍ଛା, ଆମର ଏକ୍ଜାମ କେବେଠୁ କି? 3। 3। ଗାଇସ୍, ଆଉ ଯୋଉ ମୋ ପଛରେ ଯୋଉ ବୋର୍ଡ ଦିଆ ହେଇଛି, ଆପଣ ମାନେ ପଢିକି କମେଣ୍ଟ କରନ୍ତୁ, କଣ ଲେଖା ହେଇଛି ପଢିକି କମେଣ୍ଟ କରନ୍ତୁ। ତ ଦେଖା ଯାଉଛି, ପୁରା କ୍ଲିୟର ଦେଖା ଯାଉଥିବ। 4K ରେ ଭିଡିଓ ଅଛି ମାନେ ପୁରା କ୍ଲିୟର। ଆଉ ସନ୍ ଚାଲିଛି ଆଗରେ, ଆମେ ଯିବା କଲେଜ ଭିତର ଯିବା। ଚାଲନ୍ତୁ ଯିବା, ଦେଖିବା କଣ ହଉଛି। ଓମେନ୍ସ ଆଡେ ଯିବା, ଓମେନ୍ସ ଆଡେ ଆମର ଭାଇ ଜଣେ ଅଛି, ସେଠି ଯିବା ଭାଇଙ୍କ ପାଖରେ, ଆଶିଷ ଭାଇଙ୍କ ପାଖରେ, ଯିଏ ମୋ ଥମ୍ବନେଲ୍ ଏଡିଟିଂ କରୁଛି, ତାଙ୍କ ପାଖରେ ଯିବା। ଗାଇସ୍, ତ ଆମ କଲେଜର ନ୍ୟୁ ଲୁକ୍, କାହିଁକିନା ନୂଆ ନୂଆ କଲର ହେଇଛି କଲେଜ ଭିତରେ, ବହୁତ ବହୁତ କାମ ହେଇଛି ଭିତରେ। ଦେଖ ନ୍ୟୁ ଲୁକ୍, ଏପଟେ ଦେଖିଦିଅ। ତାର ଝୁଅ ପିଲା କମନ ରୁମ୍, ତାର ପୁଅ ପିଲା କମନ ରୁମ୍, ସେପଟେ ପୁଅ ପିଲା କମନ ରୁମ୍ କ୍ଲାସ ହେଇଛି। ଆମ ସାର୍ ଦି ଜଣ ଯାଉଛନ୍ତି ଚାଲି ଚାଲିକି। ଆଉ ଏଠି ଆମ କଲେଜର ଆଉ ଗୋଟେ ପୁରୁଣା, ମାନେ ଆଉ ଗୋଟେ ପୁରୁଣା ଯୋଉ କଥା, ମୋ ସାଇକେଲ ଏଇ ଜାଗାରେ ଯୋଉ, ଏଇଠି ଯୋଉ ସାଇକେଲ ନାହିଁ ସବୁଗୁଡା, ଏଇ ଜାଗାରେ ମୋ ସାଇକେଲ ରହୁଥିଲା। ଏବେ ତ ସାଇକେଲ ନାହିଁ, ସେ ଗାଡି ଅଛି ଏବେ, ବାଇକ୍, ସେ ବାଇକ୍ ଜାଗାରେ ବାଇକ୍ ରହୁଛି ଏଇପଟେ। ଆଉ ଯୋଉ ଆମ କଲେଜ ଯୋଉ ଭିତର ପଟୁଆ ଯୋଉ ଲୁକ୍ ଟା, ମାନେ କଲେଜ ଭିତରେ ମାନେ ଯୋଉ ଆମ ମାନେ କ୍ଲାସ ହଉଛି କଣ ନାହିଁ, ସେ ସବୁ ଲୁକ୍ ମୁଁ ପରେ ଦେଖିବି, ସେକେଣ୍ଡ ଇୟର ବେଳକୁ ଦେଖିବି, କାହିଁକିନା ଆମର ଏକ୍ଜାମ ଅଛି 4ରୁ, ଏଇ 3ରୁ ଏକ୍ଜାମ ଅଛି, 3 ପରେ ତାପରେ ହେଇଯିବ। ଆମର ଶିବୁ ଭାଇ ଯାଉଛନ୍ତି ଗାଡି ଚଲେଇକି, ଦେଖନ୍ତୁ ଗାଇସ୍, ଏଠି ଶିବୁ ଭାଇ ଆଉ ବୁଲା ଯାଉଛି ଗାଡି ଚଲେଇକି। ଏ ଗଲା ପୁରା ଉଡି ଉଡି ପଳଉଛି ପୁରା ଲାଜି ଲାଜି। ଏବେ ଆମେ ଯିବା ଝୁଅ ପିଲା ଓମେନ୍ସ ଆଡେ। ଆଉ ଦିଦି ଜଣେ ଆସୁଛନ୍ତି, ଦେଖନ୍ତୁ ସାଇକେଲ ଚଲେଇ ପୁରା ଉଡି ଉଡି ଯାଉଛନ୍ତି, ହସି ଦେଲେ ଦିଦି। ଏବେ ଏଠି ଆମର ଓମେନ୍ସ ହଷ୍ଟେଲ, ଏଇଟା ଆମର ଓମେନ୍ସ ହଷ୍ଟେଲ। ଆଉ ମୋ ବାଇକ୍ ଏଠି ରଖା ହେଇଛି। New Honda. New Honda. ଏପଟେ ଆଶିଷ ଭାଇ କଣ ବସି ବସି କଣ କରୁଛନ୍ତି। ଆଉ ଏବେ ମୁଁ ପଶିଗଲି ଓମେନ୍ସ ଭିତରେ। ଦେଖନ୍ତୁ, ଆଉ ମୋ ସାଙ୍ଗ ପିଲା ରାଜ କଣ ଅଛି। ଆଶିଷ ଭାଇ କିଏ ଆପଣମାନେ ତ ଜାଣିଥିବେ, ମୋ ଥମ୍ବନେଲ୍ ଏଡିଟିଂ କରିଛନ୍ତି, ଡିଜାଇନ ବାଇ ଆଶିଷ। ଆଉ ଇଏ ଦେଖ, କଲେଜ ଡ୍ରେସ ନ ପିନ୍ଧିକି ଆସି କଲେଜ ଆସି, ଇଏ ମାନେ ସନ୍ତ୍ରାସବାଦୀ ଏବେ। ଇଏ କିଏ? ଇଏ କିଏ? ମୁଁ ଚିହ୍ନିନି ୟାକୁ। ଆଉ ଦେଖନ୍ତୁ, ଆମ ଗଣପତି ବାପ୍ପା ବସିଛନ୍ତି ପୁରା, ଆଉ ଦିଦି ମୋବାଇଲ ଦେଖୁଛନ୍ତି। ହଉ, ଆଜିର ବ୍ଲଗ ଏଠୁ ଏଣ୍ଡ କରୁଛି। ଆଉ ଆମର ଫାଷ୍ଟ ଯେତେବେଳେ ଏକ୍ଜାମ ହବ, ସେତେବେଳେ ଆପଣମାନଙ୍କୁ ମୁଁ ସେଟା ଦେଖେଇଦେବି କଣ ହଉଛି। ଆଉ ହଁ, ଆଜି ବ୍ଲଗ ଏଣ୍ଡ କରୁଛି। ତ ଟାଟା। ଯଦି ବ୍ଲଗ ଟା ଭଲ ଲାଗିଥିବ, ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ ମନେ କରି କରିବେ। ସବସ୍କ୍ରାଇବ ଟା ମନେ କରି କରିବେ ନା। ଟାଟା।